ขาจะว่าบ่เนาะอะไรตัวตะเกโห professional look เนี่ยลูกก็จะ make up artist แล้วทําวาทนาป่าเลยอะรู้ว่านักขวัญหลอกอ่ะบ่โหมาเลย make up เลยมาเลยตัวเนี่ย make up เลยทําให้ตัววาทนาป่าได้ลูกก็ลูกจ๋าเลยไอ้หูอะดิก็တော့โหชิเสียเลยก้องเลยเนาะอกลงอ่ะเลยโหวันนาบาลีก็เลยหลุดเลยโกยซีบายโกยตะมูเวจองอสาลีก็เลยหลุดเลยไอ้หมู2คู่เว้ยโหตะพัดแตกจริงတော့ตามไม่หลุดไหลอยู่บ่รู้สึกโกยก็เลยไม่จ้วงจริงหรอกเลยจ้วงจริงในเคสมาสรแล้วโหโกยจ้วงจริงเนี่ยโกยโปรเฟสชั่นแนลเมคอัพเลยเนี่ยโหดาลีอ่ะอเปียวอเปียวตะโบมือเนี่ยเว้ยหลุดตาตะยกส่องกว่ากูไม่ย้วยแช่เจนเลยอ๋อเงยดิเลยกูเงยดิคลีเวอร์สิเลยอ่ะถ้ากูเชียร์กูชิมายดิเลิกเอาอ้าไม่จ๋าอ่ะอ้าจ๋าเหรออ้าจ๋าเหรอโหมัดตู่โหมัดลินโหมัดแท็ดตู่ဆိုလို့ရှိရင်อ้าจ๋าเหรอตรุดิเนาะโหชิเสียแล้วก้าวเนี่ยตะเกเลละเลยไอ้หลูบ่เนาะโหだแม้โหตะพี่ๆบ่โหกูตรัคขึ้นยะล่ะรู้ရှင်เนาะเลิกผิดเลยဟုတ်တယ်ဟုတ်တယ်မိုင်းစက်ပိုင်းဒါကိုတကယ်ဟိုမိကဲကန်နာမှာလည်းတကယ်ဟိုအားကြရတယ်เนาะဒီလူပညာမှာဆိုလို့ရှင်နေသူတွေတကယ်ဟိုလုံနိုင်ငယ်တော်လဲတော်တယ်အဲ့အလိုမှာစကားကြတော့ဟိုငယ်လေးရဝါနာပါမိကဲလိမ့်တာဟိုလေဟိုငယ်လေးရဝါနာပါတယ်ပြီးတော့ကိုတကယ်လောက်တက်တာလည်းမိကဲပဲလိမ့်တက်တာဟိုဟိုတခြားမိနမီလောက်တာတော့ဘာလို့အဲ့လိုပြောတာမဟုတ်ဘူးအဲ့လိုကြတော့ကိုမကျွမ်းကျင်တယ်လို့ဖြစ်သွားတယ်ကွာကိုကတကယ်ကိုစီးပွားရေးလုပ်နေရတယ်မိကက်နဲ့ပဲကိုရဲ့အတမွေးချောင်းကလည်းမိကက်နဲ့ပဲပြီးတော့ကိုရဲ့လည်းတကယ်ဝါဒနာပါလဲမိကက်ပဲပထမအဆုံးကစီကမထက်ဆိုင်မှာလှုပ်လှုပ်နေတဲ့အချိန်တုန်းကစီကဝိညာဉ်မော်လိုင်းကိုလိမ့်တာဝိညာဉ်မော်လိုင်းလိမ့်နေရင်ကနေမှအာနည်းနည်းလေးကြာတဲ့ကြာသွားတော့ဟိုမက်ဝဲနဲ့ဟိုတွေ့သွားပါတော့မက်ဝဲနဲ့ကိုဖြူတီယာကစိုင်းကကိုဖြူတီယာကနေပြီးတော့အမဝဲနဲ့ဦးမဆက်ပေးရမဆက်ပေးပြီးတော့စကားကိုအိုင်မာရဲ့အမဝဲကိုတောက်လျှောက်နေဖြစ်သွားနေအခုတည်းပဲဟိုမဝဲကိုလိမ့်ပေးနေရဟောတခြားမင်းပြီးလည်းလိမ့်နေကော်မရှယ်လည်းလိမ့်နေအဲ့လိုစကားနဲ့လည်းအဲ့လိုမျိုးလေးဟိုမဟိုမတဲ့လူဟိုမခေါ်ရလူလို့အဲ့လိုမျိုးမရှိဘူးကွာအကလုံးနဲ့အဆင်ပြေရစကားအကလုံးနဲ့အဆင်ပြေအောင်ပေါ့မယ်အမဝဲရပင်တိုင်းလေးဖြစ်သွားအောင်ဟုတ်တယ်အမဝဲကျေးဇူးများရှိရကိုပေါ့ကြိုးဟာပလဲဟိုဟာမှာ refreshing ရုပ်ရှင်ကားရိုက်တော့ဟာမင်းကြီးလေးရောက်လေအဲ့တော့တယောက်မိကက်ဆီယာတယောက်စီနဲ့အဲ့လိုလင်းရအဲ့တော့မက်ဝဲကိုစပြီးတော့လင်းဖြစ်တာလင်းဖြစ်ပြီးတော့မှအမနဲ့ကဟိုလင်းရင်းနဲ့အရင်အဆင်ပြေသွားနောက်ပိုင်းနေလာမှစီကားကိုပဲခေါ်တုံးနေချင်ကြတော့တောက်လျှောက်ဖြစ်သွားအမစီကားတို့နဲ့ဟာဟိုအလုပ်တဘောရရင်မဟုတ်ဘူးမိသားစုလိုပဲမက်ဝဲရလေအဲ့လိုဟိုကိုလေဟိုဟိုဘယ်လိုပြောရမလဲလမ်းမမရအောင်လို့ပေါ့အမြဲဆုံးမပေးအဲအမားတို့အိမ်တိမ်လုံးဝပဲအဲ့လိုပဲသူတို့ကအရင်စိတ်ထားလဲကောင်းတယ်တကယ်စိတ်ရင်းနဲ့လဲကိုယ်ကိုစိတ်ရင်းနဲ့လဲဟိုချစ်တယ်ပေါ့နော်ပြီးတော့ဟိုအလုံးလုံးနေရဲ့ဟဲ့မိကက်ဆရာနဲ့မင်းသမီးပဲနေမှာဟုတ်ဘူးအဲ့လိုတားစုလို့ပြောပဲအဲ့လိုသုံးမဆရာရှိတာသုံးမရင်မစိုက်ရင်မစိုက်ဘူးပြောရဲအဲသူစိုက်ရင်စိုက်တယ်ပြောရဲအင်းကလည်းညီကြီးဆိုတော့အာအင်းကလည်းညီလေးဆိုတော့သိရမလားအိုတကူဆိုလို့ရှိရင်စီကာရေးလာစားဟိုလာဒီမှာပြင်းနေလာစားဆိုလို့ဟိုဟာဖြစ်တယ်ပေါ့နော်ဟိုအတူတူစုံဖြစ်တယ်ခဏခဏစုံဖြစ်တယ်အခုကတော့ covid ဖြစ်နေလို့တိတ်မသွားပြန်ဒါပေမဲ့ကြောင့်ညာရေးပါရတော့မနဲ့ထိုက်နေရပါပြီပြန်ရိုက်နေကြတယ်ဟုတ်ဆုံးကတော့အဲ့လိုမျိုးပေါ့နော်နောက်တာစားရောကငယ်ရွယ်ဆိုတော့လည်းတင်မှာ6ဆိုးချင်တာပေါ့နော်ဒါပေမဲ့လေဟိုတတိပြင်းကြတော့လည်းဘာမှမဟုတ်ပါလားပေါ့နော်ကိုအမမဟုတ်ဘူးပြန်ပြောလိုက်ရင်တကားအဖတ်တင်တာမပြောတော့ဘူးစိတ်ရှုပ်နေဆိုလို့စင်ကအဲ့လိုမျိုးစကားရုံလေအဲ့လိုပြန်ပြောပြန်တင်ပြီးတော့ပြန်ခံပြောရတော့ပြန်ပြောရဆိုတော့ပြောလည်းမပြောမသိချာမယ်ဆောင်လိုက်တယ်ချိန်ကြလို့ချိန်သူစက်ပစ်သွားမှာပဲအဲ့လိုမျိုးဟိုကို့ကိုအဲ့လိုမျိုးဟိုစိတ်နာအောင်ပြောရလို့ရှင်လေအဲ့လိုကလမ်းတော့နေနေစပါလေဆိုလို့ရှင်စတဲ့သူကဘာမှမဟုတ်တာသိရမှာသိချာမယ်ဆောင်လိုက်တယ်အဲ့လိုမျိုးသိချာမယ်ဆောင်လိုက်တယ်အခုတော့ပဲကောအငယ်လေးတော်များစိတ်ကြရရှိတယ်ဘွာသူတို့လမ်းတော်မထွက်ရဲတဲ့ဟိုအခြေအနေတွေရှိရလို့ရှိရအဲ့ဟိုသမီးလေးတွေ့ကြတော့ဒါအားပေးစကားလေးပြောပေးပါအမင်းကစကားတော့စကားသမီးလေးဆိုအမင်းဆုံးပါတယ်ဟိုပျော်လို့ရတယ်ဟိုဒါမဲ့ဟိုကို့အိမ်ပြင်ပြပြားစီရဲ့ဥစ္စာမျိုးတော့မလုပ်နဲ့ကိုကတော့မိမဆက်လည်းမဟုတ်ဘူးဟိုမိမပုံမထားဆိုတော့ဟိုလာပါပါလေးเนาะမဖို့မယောလေးနဲ့လာပါပါလေးကောင်းမှုလေးပဲတော့အဲ့လိုဟိုကိုကိုရန်ကဟိုပြက်နေလို့ရှိရင်သိရမလားနောက်ချင်ပါပဲလေသူများကတော့ဟဲ့နောက်ချင်ပါပဲကိုကမထော်ရီလုပ်လို့ရှိရင်နောက်ချင်ပါပဲအဲ့တော့ကိုကိုရန်ကလည်းကိုကကိုစစ်စစ်နေလေးနဲ့ကိုကကိုကိုတိတ်ခါလေးနဲ့ကိုနေအဲ့ဒါဆိုလို့ရှိရင်အစ်စိတ်ပဲဘာမှမဖြစ်ဘူးသမီးကလည်းစိတ်ကြမကြပါဘူးဒီသူတို့တွေကကိုရနာပူပြီးတော့ဟိုအလားပြင်စိတ်တတ်တယ်သိရမလားလန်ထွက်နေရတယ်ညင်းဒါဆိုရင်
ทำไมได้เสียตัวตัวอยู่ตัวไหนใช่ไหมสิ่งที่ไม่ใช่หรอตัวนี้หรอเป็นสิ่งที่เราไม่เลยไม่เบียวไม่กังเลยไม่เบียวสิ่งที่เราเส้นใหญ่เองหูเอ็งอะไรเชียงกงมาไปสู้สิ่งที่เชียงกงมาไปสู้ยี่กงมาเส้นใหญ่เนาะหูนับไปได้ขาดไม่ได้ขาดเองหูเปลี่ยนเลยเปลี่ยนรู้ชินเราสิ่งที่เราปรุงมาไหมหูกูมีอะไรเนี่ยด้วยไหมสู้ตัวรู้ไม่ใช่เนี่ยปรุงแบบมันหนีเปล่าแล้วก็มึงกูไม่ตัวเองหูว่าที่มาเราพวกเราคุยไปตัวเราบาลุสุนนองวุ่นดาวุ่นเดือดใส่ปนเนาะแต่คุณมีไปเช่นจะตัวเราสิสิ่งที่ปงแม่พามีเนี่ยเองจีนเชียงจีนอะไรแบบนี้เขาจะใส่ในวุ่นดาไม่มาใส่ในแบบวุ่นดาเป็นคนที่ดูบาลุมาดาวุ่นดาเลยอะไรก็สักพี่สิ่งที่ติดเนี่ยแบบอย่างเราจะเป็นเชียร์อะไรที่คุ้มไปแต่ในบางอย่างเลยนักกูได้ไม่สุดอ่ะไอ้เนี่ยเส้นตีนี่อ่ะตัวนู้นเลยติดเยอะติดเยอะแต่ไม่มาพิจารณาตัวก้าวหมูลูกนี่อะเบสูบิโอตัวลูกมาตัวเอาเนี่ยตัวก้าวหมูลูกเตสูบิโอเองอะไรโอ้ตัวนั่นเลยพัดที่มันราเบนี่วิไลเตหูลูกเองงั้นใต้ไข่มันเยอะอะที่เก่าแต่ใต้เลยเป็นลูกมันสับอยู่ดีช่วยกันอาจจะปลุกยังไม่เจอเออสิ่งงั้นจะรอแต่คือพอเรามาไปเลยแต่สิ่งงั้นที่ลูกมันเรียนหัวน่ะยันเอาใจสิ่งงั้นนั่งสั่งอาโจเรามาหัวน่ะเลยสั่งอาโจเรามาหัวน่ะสิอูยังเอาใจอูวุ้นวุ้นเจนเลสก็ว่าชั้นเช่นมาพยองเลยอูอูแต่พี่พี่ตุ๊กพี่ตุ๊กพี่เนี่ยมาพยองเลยก็ได้โอเคบ้าสิ่งใดก็สมัยสิ่งใดไม่สวยก็ลองสิ่งใดชั่วไปสิ่งใดตุ๊กอารมณ์เลยชั่วไป